ܫܠܡܐ ܠܘܟܘܢ ܒܢܝ̈ ܐܘܡܬܢ ܡܘܚܒ̈ܐ، ܩܒܠܘܢ ܫܠܡܐ ܡܢ ܡܬܐ ܕܐܘܪܡܝ ܒܐܬܪܐ ܕܪܘܣܝܐ. ܡܢ ܐܕܝܘܡ ܐܪܒܥܐ ܝܘܡܢ̈ܐ ܐܚܢܢ ܒܬ ܗܘܚ ܓܘ ܕܐܗܐ ܡܬܐ، ܫܪܘܝܐ ܝܠܗ festival ܒܫܡܐ ܕܚܘܒܐ. ܓܘ ܕܐܗܐ ܡܬܐ ܟܦܝܫܐ ܝܢܐ ܪܒܐ ܒܢܝ̈ ܐܘܡܬܢ ܡܢ ܦܪ̈ܝܫܐ ܦܪ̈ܝܫܐ ܡܕܝܢܬ̈ܐ ܕܪܘܣܝܐ. ܐܝܬܠܢ ܚܕ ܥܙܝܙܐ، ܐܪܚܐ ܝܩܝܪܐ ܡܢ ܐܬܪܐ ܕܐܒܗ̈ܬܢ، ܐܕܝܐ ܒܫܩܠܐ ܝܠܗ ܐܗܐ film، ܚܠܒܝܠ ܒܢܓܡܝܢ، ܚܪܬܐ ܚܕܟܐ ܦܝܫܐ ܒܬ ܗܡܙܡܚ ܥܡܗ. ܐܝܢܐ ܐܕܝܐ ܒܨܒܝ ܠܢ ܥܠܘܟܘܢ ܕܪܚ ܫܠܡܐ، ܩܒܠܚ ܠܘܟܘܢ ܒܫܝܢܐ ܓܘ ܕܐܗܐ ܡܬܐ، ܘܡܢ ܐܕܝܘܡ ܐܚܢܢ ܠܐܟܐ ܒܬ ܗܘܝ ܠܢ ܪܒܐ ܚܘܪܙܐ، ܒܫܩܠܚ ܪܒܐ film ܘܡܨܠܚܘܢ ܠܐܝܩܪܐ ܕܝܘܟܘܢ ܩܐ ܟܠ ܒܢܝ̈ ܐܘܡܬܢ ܓܘ ܬܒܝܠ ܚܙܝ ܘܝܕܥܝ ܒܘܬ ܕܐܗܐ ܡܬܐ ܘܒܘܬ ܐܬܘܪ̈ܝܐ ܕܪܘܣܝܐ. ܦܘܫܘܢ ܥܡܢ، ܥܡܘܟܘܢ ܝܗܘܐ ܙܢܐ ܝܘܚܢܘܐ ܡܢ ܕܦܐ ܕܗܓܝܢܐ ܐܬܘܪܝܐ، ܘܥܙܝܙܐ ܚܠܒܝܠ ܒܢܓܡܝܢ ܗܝܪܢܐ ܕܝܝ ܐܬܝܐ ܝܠܗ ܡܢ ܐܬܪܐ ܕܐܒܗ̈ܬܢ. ܦܘܫܘܢ ܒܫܠܡܐ. ܫܠܡܐ ܠܘܟܘܢ ܟܠܘܟܘܢ، ܐܢܝ ܕܒܬ ܦܪܓܝ ܠܗ ܐܘܐ ܙܘܠܐ، ܐܘܐ ܦܝܠܡܐ، ܒܡܣܥܝܘܬܐ ܕwebsite ܗܓܝܢܐ ܐܬܘܪܝܐ، ܗܘ ܕܗܘܝܐ ܝܠܗ ܡܕܒܪܢܘܬܐ ܕܥܙܝܙܬܐ ܙܢܐ ܝܘܚܢܘܒܐ. ܐܕܝܘܡ ܝܘܡܐ ܠܐܟܐ ܝܘܢ ܓܘ ܡܬܐ ܕܐܘܪܡܝ، ܩܡ ܬܪܝ ܝܘܡܢ̈ܐ ܐܬܐ ܠܝ ܠܐܬܪܐ ܕܪܘܣܝܐ، ܡܢ ܐܬܪܐ ܚܒܝܒܐ ܕܐܬܘܪ ܝܢ عراق، ܐܝܟ ܕܐܕܝܘܡ ܝܘܡܐ ܒܩܪܝܐ ܝܢܐ. ܗܠܒܬ ܐܬܝܢ ܠܐܟܐ ܠܡܬܚܐ ܕܚܕ ܫܒܬܐ ܩܕ ܫܪܟܢ ܓܘ ܪܒܐ ܥܒܕܘܝܬ̈ܐ ܕܐܢܝ ܕܒܬ ܦܝܫܝ ܥܒܝܕܐ ܠܐܟܐ، ܐܝܟ ܥܕܥܐܕܐ، ܐܝܟ ܚܕܟܡܐ ܙܘܝܚ̈ܐ، ܐܝܟ ܚܕܟܡܐ ܠܘܡܕ̈ܐ، ܘܗܪ ܗܕܟ ܒܬ ܫܪܟܚ ܐܝܟ group ܕܪܘܫ ܪܘܫܡܐܝܬ ܓܘ ܝܘܡܐ ܕܙܟܘܬܐ ܕܐܘܪܘܣܢܝܐ، ܗܘ ܕܒܗܘܝܐ ܝܠܗ ܝܘܡܐ ܕ9 ܒܝܪܚܐ ܕ5 ܓܘ ܡܘܣܟܘ. ܗܠܒܬ ܠܐܟܐ ܐܚܟܝ ܒܣܦܪܚ ܩܕ ܫܪܚ ܒܕܐܘܐ ܥܕܥܐܕܐ، ܒܕܐܘܐ festival ܕܚܘܒܐ، ܗܘ ܕܒܗܘܝܐ ܝܠܗ ܠܐܟܐ ܓܘ ܕܐܝܐ ܡܬܐ ܫܦܝܪܬܐ ܩܝܢܬܐ ܕܡܬܐ ܕܐܘܪܡܝ، ܐܝ ܕܡܘܬܒܐ ܝܢܐ ܫܡܗ ܗܪ ܐܝܟ ܡܬܐ ܕܦܢܝܬܐ ܕܐܘܪܡܝ ܕܓܘ ܐܝܪܢ، ܐܝܟ ܕܫܩܠ ܠܝ ܚܕܟܡܐ ܡܘܕܥܢܘܝܬ̈ܐ، ܚܕܟܡܐ informations. ܒܚܙܝܐ ܝܘܢ ܗܘܐ ܠܐܟܐ ܚܕܟܡܐ ܫܟܠܐ ܕܐܢܝ ܣܗܕ̈ܐ، ܐܢ ܐܬܘܪ̈ܝܐ ܕܗܘܝܐ ܝܢܐ ܣܗܕ̈ܐ ܓܘ ܦܠܫܐ ܬܒܝܠܝܐ ܬܪܝܢܐ. ܗܠܒܬ ܐܗܐ ܡܙܒܘܛܐ ܝܠܗ ܩܕ ܐܚܢܝ ܐܝܟ ܐܬܘܪ̈ܝܐ ܓܘ ܟܠ ܐܬܪܐ ܕܝܘܚ ܟܡܐ ܡܘܚܙܝܚ ܚܘܒܢ ܩܐ ܕܗܘ ܐܬܪܐ، ܟܡܐ ܡܘܚܙܝܚ ܐܝܩܪܢ ܩܕ ܐܚܢܝ ܟܠܚ ܠܕܪܩܘܒܠ ܕܟܠ ܚܝܠܐ ܕܐܬܐ ܠܕܪܩܘܒܠ ܕܗܘ ܐܬܪܐ. ܐܝܟ ܕܗܘܝܐ ܝܢܐ، ܐܝܟ ܕܡܘܩܪܒܚ، ܪܒܐ ܣܗܕ̈ܐ ܓܘ ܐܬܪܐ ܕܐܪܡܝܢܝܐ، ܐܬܪܐ ܕܣܘܪܝܐ، ܐܬܪܐ ܕܥܝܪܩ، ܐܬܪܐ ܕܐܝܪܢ ܘܫܪܟܐ ܕܐܬܪ̈ܘܬܐ ܐܚܪ̈ܢܐ ܕܬܒܝܠ. ܐܝܬ ܠܝ ܗܝܒܝ ܩܕ ܡܥܒܪܚ ܝܘܡܢ̈ܐ ܥܕܢܬ̈ܐ ܒܣܝܡ̈ܐ ܠܐܟܐ ܓܘ ܐܬܪܐ ܕܪܘܣܝܐ ܥܡ ܒܢܝ̈ ܐܘܡܬܢ ܐܬܘܪ̈ܝܐ ܡܢ ܟܠ ܡܕܝܢܬ̈ܐ ܕܐܬܝܐ ܝܢܐ، ܚܕܟܡܐ ܡܢܗ ܡܢ ܐܪܡܝܢܝܐ ܒܚܫܒܢ، ܡܢ ܓܘܪܓܝܐ، ܠܐܟܐ ܡܢ ܪܘܣܝܐ، ܐܢܐ ܡܢ ܐܬܘܪ. ܩܕ ܠܐ ܡܪܝܚܢ ܪܒܐ ܥܠܘܟܘܢ، ܗܠ ܓܗ ܕܒܣܦܪܚ ܗܕܝܐ ܩܕ ܫܪܐ ܥܕܥܐܕܐ ܥܡ ܙܡܪܐ ܡܘܚܒܐ ܘܠܬܪ ܥܙܝܙ، ܒܣܦܪܚ ܩܕ ܚܙܚ ܠܗ ܐܢܝ 8 ܫܢ̈ܐ ܠܐ ܚܙܝܐ ܐܘܕܠܐ، ܓܗܐ ܐܚܪܝܬܐ ܕܚܙܝܐ ܐܘܕܠܐ. ܗܘܝܬܘܢ ܒܣܝܡ̈ܐ ܘܒܚܙܚ ܠܘܟܘܢ ܓܘ ܫܪܝܬܐ ܕܥܕܥܐܕܐ ܕܚܘܒܐ. ܒܣܝܡܐ ܪܒܐ ܥܙܝܙܐ، ܘܕܐܟܝ ܕܐܡܪܘܟ ܒܬ ܡܥܒܪܚ ܪܒܐ ܒܣܝܡܬܐ ܥܕܢܐ ܐܢܝ ܝܘܡܢ̈ܐ ܕܩܕ ܒܬ ܗܘܚ ܓܘ ܕܐܗܐ ܡܬܐ ܕܐܘܪܡܝܐ. Okay، ܠܐ؟ Okay، ܗܕܝܐ ܐܗܐ ܚܒܪܐ ܕܫܡܗ ܝܠܗ ܐܢܕܪܝ، ܬܡܠ ܡܘܕܠܚ ܗܘܐ 20 ܣܥܬ̈ܐ ܓܘ باص ܡܢ ܡܘܣܟܘ ܗܠ ܕܡܛܝ ܠܢ ܠܡܬܐ ܕܐܘܪܡܝ، ܙܡܝܪܗ ܚܕܟܡܐ ܙܡܪ̈ܝܬܐ ܒܐܘܦܪܐ. ܪܒܐ ܩܠܗ ܒܣܝܡܐ ܝܗܘܐ، ܡܚܘܒܚ ܡܫܡܥܚ ܠܗ ܩܐܠܘܟܘܢ ܒܡܣܥܝܘܬܐ ܕwebsite ܗܓܝܢܐ ܐܬܘܪܝܐ. ܫܠܡܐ ܠܘܟ. ܟܪܘܡ ܪܡܐ، ܦܫܝܡܐ ܪܡܐ، ܕܘܡ ܬܢܬܘܪ، ܟܠܐ ܒܫܠܡܐ، ܗܝ ܕܒܝܠܐ ܕܪܓܘܫܬܐ ܕܡܪܕܘܬܐ. ܟܐ ܐܝܩܪܐ ܕܐܒܗ̈ܬܢ ܐܢܝ ܦܪܝܣ ܠܗܘܢ ܠܡܝܬܐ ܡܪܢܝܬܐ، ܐܢܝ ܕܡܚܘܕܐ ܠܗܘܢ ܗܐ ܒܪܢܫܘܬܐ، ܗܐ ܡܪܒܐ ܒܫܠܡܐ، ܚܠܐ ܒܕܘܬܐ، ܕܚܝܘ ܪܝܒܐ ܒܪܒܚܢܝܘܬܐ، ܕܝܪܡܐ ܗܘܐ ܒܡܪܝܐ ܓܘ ܥܠܝܘܬܐ. ܚܝܬ. ܒܣܡܐ ܓܢܘܟ. ܒܣܡܐ ܓܢܘܟܘܢ ܒܢܝ̈ ܡܘܣܟܘ. ܩܒܘܠܘܟܘܢ ܝܘܚ ܒܫܝܢܐ ܓܘ ܡܬܐ ܕܐܘܪܡܝ. ܡܘ ܡܚܘܒܐ ܬܢܝܬ ܩܐ ܗܓܝܢܐ ܐܬܘܪܝܐ؟ بغلط، أنا يعني ما ܪܒܝ، ܢܬ ܬܠܚܬ ܩܐ ܗܓܝܢܐ ܐܬܘܪܝܐ. ܐܕܝܘܡ ܗܐ، ܐܕܝܘܡ ܐܘܦ editing ܒܕܝܪܚ ܥܒܕܚ ܠܗ editing. ܫܠܡܐ ܠܘܟܘܢ. ܣܢܟܬ ܦܝܬܪܣܒܘܪܓ، ܫܠܡܐ ܠܘܟܘܢ. Карабахские выиграли футбол. Ура, ура, ура! ܒܣܡܐ ܓܢܘܟܘܢ. ܒܗܡܘ ܓܪܘܕܢ. ܩܡܘ ܚܘܫ ܟܠ ܚܙܐ ܠܘܟܘܢ. ܥܪܒ ܒܪܩܕܐ ܝܬܘܢ.